ତୁମେ ସବୁ କେମିତି ଅଛ? ଆଶା କରୁଛି ସମସ୍ତେ ଭଲ ଥିବ। ତ ପିଲାମାନେ ଆଜି ଷଷ୍ଠ ଶ୍ରେଣୀର ଗଣିତର ଚାପ୍ଟର 4 ଅର୍ଥାତ୍ ଚତୁର୍ଥ ଅଧ୍ୟାୟର ପ୍ରଶ୍ନ ଉତ୍ତର କରିବି। ପିଲାମାନେ ମୁଁ ଗଣିତର ପ୍ରଥମ ଚାପ୍ଟର 1 ବା ପ୍ରଥମ ବିଷୟ, ଚାପ୍ଟର 2, ଚାପ୍ଟର 3 ଅଲରେଡ଼ି ସବୁ ଗୋଟେ ଗୋଟେ କରି ପ୍ରଶ୍ନ ଉତ୍ତର ଭିଡ଼ିଓ କରିସାରିଛି। ଦେଖିନଥିଲେ ଯାଇ ଭିଡ଼ିଓ ସେକ୍ସନରେ ପ୍ଲେ ଲିଷ୍ଟରେ ଦେଖିପାରିବ। ଭିଡ଼ିଓ ସେକ୍ସନ ଯିବ ବା ପ୍ଲେ ଲିଷ୍ଟରେ ଦେଖିପାରିବ। ଅଲଗା କ୍ଲାସ୍ର ମଧ୍ୟ ତୁମେ ଦେଖିବା ପାଇଁ ଦେଖିପାରିବ ବା ଷଷ୍ଠ ଶ୍ରେଣୀର ଅଲଗା ସବୁ ବିଷୟ, ବିଜ୍ଞାନ, ସାମାଜିକ ବିଜ୍ଞାନ, ହିନ୍ଦୀ ସବୁ ବିଷୟରେ ପ୍ରଶ୍ନ ଉତ୍ତର ମୁଁ କରିସାରିଛି। ସାହିତ୍ୟ ଫାହିତ୍ୟ ତୁମେ ବି ଚାହିଁଲେ ଦେଖିବେ। ଆଜି କ'ଣ କରିବା ପିଲାମାନେ? ଚତୁର୍ଥ ଅଧ୍ୟାୟ କ'ଣ କରିବା? ବିଷୟ ହେଉଛି ତଥ୍ୟ ଉପସ୍ଥାପନା ଓ ପରିଚାଳନା ପଡ଼ିବ। ତଥ୍ୟ କ'ଣ ପିଲାମାନେ? ଡାଟା ହେଲା। ଯେପରି ଭାବରେ ତୁମେ ଯେପରି ଜାଣିଛ ସବୁ ଯେତେବେଳେ ତୁମେ ଗୋଟେ ସିମ୍ କାର୍ଡ଼ କିଣ ବା ଯେକୌଣସି ଜିନିଷ କିଣ, ତୁମର ଆଧାର କାର୍ଡ଼, ପାନ୍ କାର୍ଡ଼ ସବୁ ଏହିପରି ଭାବରେ ନିଆଯାଏ। ସେହିପରି ଭାବରେ ତଥ୍ୟ ଉପସ୍ଥାପନା ହେଉଛି ଆଉ ପରିଚାଳନା ବିଷୟ ଆଜି ପଢ଼ିବା। ଓକେ, ପ୍ରଶ୍ନପତ୍ରକୁ ଆମେ ଯିବା। ଏଗୁଡ଼ା ତୁମେ ନିଜେ ପଢ଼ିବ। ଏଠି ହେଉଛି ତୁମର ତଥ୍ୟ ସଂଗ୍ରହ। ତଥ୍ୟ ସଂଗ୍ରହ ପଢ଼ିଛ ହେଲା। ଲେଖା ହେଇଛି ନମିତା ଓ ନରେଶ ସେମାନଙ୍କର ପ୍ରିୟ ଖେଳ ବିଷୟ ଆଲୋଚନା କଲେ। ସେମାନେ କ'ଣ କ'ଣ ଖେଳ ଖେଳିଛନ୍ତି ଆଲୋଚନା କଲେ। ଏ କହୁଛି କ'ଣ କହୁଛି? କ୍ରିକେଟ ମୋର ପ୍ରିୟ ଖେଳ। ଏ କହିଲା ନମିତା କହିଲା ମୋର କ୍ରିକେଟ ପ୍ରିୟ ଖେଳ। ଏ କହୁଛି ମୁଁ ବେଳେବେଳେ କ୍ରିକେଟ ଖେଳେ, କିନ୍ତୁ ହକି ଖେଳ ହେଉଛି ମୋର ସବୁଠାରୁ ଅଧିକ ପସନ୍ଦ। ହକି ଖେଳ ହେଉଛି ସବୁଠାରୁ ଅଧିକ ପସନ୍ଦ। ମୁଁ ଭାବୁଛି କ୍ରିକେଟ ଆମ ଶ୍ରେଣୀରେ ସବୁଠାରୁ ପ୍ରିୟ ଖେଳ। କ୍ରିକେଟ ଖେଳ ହେଉଛି ସବୁଠାରୁ ବେଶୀ ପ୍ରିୟ ଖେଳ। ଏ କହୁଛି ତ ବୋଧ ହୁଏ ନୁହେଁ, ଆମ ଶ୍ରେଣୀର ସବୁଠାରୁ ପ୍ରିୟ ଖେଳଟି ଆମେ କିପରି ଜାଣିବା? ତ କିପରି ଆଣିବା? ତ ପଚାରିଲେ କ'ଣ ପଚାରିଲେ ଆଣିବା? କ'ଣ କହିଲା? ତାଙ୍କ ଶ୍ରେଣୀର ପିଲା ସବୁଠାରୁ ପ୍ରିୟ ଖେଳ କ'ଣ ଜାଣିବା ପାଇଁ ନମିତା ନରେଶ କ'ଣ କରିଥିବେ? ତୁମେ ସେମାନଙ୍କୁ ସାହାଯ୍ୟ କିପରି କରିପାରିବ? ତ ପ୍ରିୟ ଖେଳ ଜାଣିବା ପାଇଁ ସେମାନେ କ'ଣ କରିଥିବେ? ସେମାନେ ତୁମେ କ'ଣ କରିଥିବ? ଏଠି ଲେଖା ହେଇଛି, ଆମେ ଆଲୋଚନା କରିବା। ଏଠି ହେଉଛି ଆସ ବୁଝିବା। ଟିକେ ପିଲାମାନେ ଜୁମ୍ କରିଦେଉଛି, ଭଲ କରି ବୁଝ। ପ୍ରଶ୍ନ ପ୍ରଥମେ କ'ଣ ଦେଇଛି? 1 ନମ୍ବରକୁ ଯିବା। ନରେଶ ଓ ନମିତାଙ୍କ ସହପାଠୀଙ୍କ ମଧ୍ୟରେ ସବୁଠାରୁ ପ୍ରିୟ ଖେଳ ଜାଣିବା ପାଇଁ ତୁମେ କ'ଣ କରିବ? ନରେଶ ଓ ନମିତାଙ୍କ ସହପାଠୀଙ୍କ ମଧ୍ୟରେ ସବୁଠାରୁ ପ୍ରିୟ ଖେଳ। ଦେଖ, ନରେଶ ଓ ନମିତା କଥା ହେଇଥିଲେ ଯେ ଆମ ଶ୍ରେଣୀରେ ପିଲାମାନଙ୍କର ହକି ଖେଳ ପସନ୍ଦ। ସେ କହିଲେ ନା କ୍ରିକେଟ ଖେଳ ପସନ୍ଦ। ଜାଣିବା ପାଇଁ ତୁମେ କ'ଣ କରିବ? ଲେଖିଦେଉଛି ଆନ୍ସର। ତୁମେ ସେହିପରି ଲେଖ 1 ନମ୍ବର ଉତ୍ତର। ତ 1 ନମ୍ବର ପ୍ରଶ୍ନର ଆମର ଉତ୍ତର ହେଲା। 1 ନମ୍ବର ପ୍ରଶ୍ନର ଉତ୍ତର ଲେଖିବ, ମୁଁ ଗୋଟିଏ କ'ଣ କରିବି? ମୁଁ ଗୋଟିଏ, ଯେମିତି ସେମିତି ଲେଖ। କ'ଣ କରିବି? ଟେବୁଲ ତିଆରି କରିବି। କ'ଣ କରିବି? ଟେବୁଲ। ଟେବୁଲ କହିଲେ ବୁଝିଗଲ? ତଥ୍ୟର ଟେବୁଲ ଯାହା କହିବେ। ମୁଁ ଗୋଟେ ଟେବୁଲ ତିଆରି କରିବି। ମୁଁ ଗୋଟେ ଟେବୁଲ ତିଆରି କରି ସମସ୍ତଙ୍କର ନାମ ଲେଖିବି। ଗୋଟେ ଟେବୁଲ ତିଆରି କରି ସମସ୍ତଙ୍କ ନାମ ଲେଖିବି। ଫାଷ୍ଟ କାମ ହେଉଛି ଗୋଟେ ଟେବୁଲ ତିଆରି କରିବ, ସେଥିରେ ନାମ ଲେଖିବି। ଦେଖ ମୁଁ କିପରି ଦେଖି ଦେଉଛି। ଦେଖ ଟେବୁଲଟା କେମିତି ହୁଏ? ଏମିତି ଟେବୁଲଟା ହୁଏ ପିଲାମାନେ। ଏମିତି ଟେବୁଲଟା ହେବ ହେଲା। ଏଇଟା ଲେଖି ରହିବ, ତୁମର ନାମ ରହିବ। ମନେକର ଗୋଟେ ନାମ, ସାଧାରଣତଃ ମୁଁ କଥାରେ କହୁଛି, ମନେକର ରବି। କ'ଣ କହିଲି? ରବି। ତାହେଲେ ସେ କ୍ରିକେଟ ଖେଳ ଭଲ ପାଏ, ଏଠି ଲେଖିବ ତାର କ୍ରିକେଟ। ପୁଣି ଲେଖିଲା ତୁମ ସାଙ୍ଗ ନାମ, ମନେକର ହରି। ତାପରେ ଲେଖିବ ଏଠି ହକି। ଏହିପରି ଗୋଟେ ଟେବୁଲ ତିଆରି କରାଯାଏ। ମାନେ ପ୍ରଶ୍ନ ଥିଲା ନରେଶ ନମିତା ତା ସହପାଠୀ, ମାନେ ତୁମ ସାଙ୍ଗମାନଙ୍କୁ ପଚାରିବ ଯେ ସବୁଠାରୁ ପ୍ରିୟ ଖେଳ କିଏ? ତ ରବି, ହରି ଏମିତି ପଚାରି ଯିବ। ଦେଖ ରବି କ'ଣ ଭଲ ପାଇଲା? କ୍ରିକେଟ ଖେଳ। ହରି କ'ଣ ପାଇଲା? ହକି। ତ ପୁଣି ଅଲଗା ଧର ଆଉ ଗୋଟେ ଝିଅ ନାମ ହେଲା ମନେକର ପିଙ୍କି, ସେ ଭଲ ପାଇଲା ହେଉଛି କ୍ରିକେଟ। ପୁଣି ହେଉଛି ସାବିତ୍ରୀ, ସେ ଭଲ ପାଇଲା ହକି। ଏହିପରି ଟେବୁଲ ତିଆରି କରାଯାଏ। ତେଣୁ ଉତ୍ତରରେ ତୁମେ କ'ଣ ଲେଖିବ? ମୁଁ କ'ଣ କହିଲି? ମୁଁ ଗୋଟିଏ ଟେବୁଲ ତିଆରି କରି ସମସ୍ତଙ୍କ ନାମ ଲେଖିବି। ଏବଂ ତାପରେ ଲେଖିବ ଲେଖ, ମୁଁ କ'ଣ କହିଲି? ମୁଁ ଗୋଟିଏ ଟେବୁଲ ତିଆରି କରି ସମସ୍ତଙ୍କ ନାମ ଲେଖିବି ଏବଂ ସମସ୍ତ ଛାତ୍ରଙ୍କ ପାଇଁ, ଛାତ୍ର ଓ ଛାତ୍ରୀଙ୍କ ପାଇଁ, ସମସ୍ତ ଛାତ୍ରୀଙ୍କ ପାଇଁ କ'ଣ କରିବି? ଟାଲି ଚିହ୍ନ ଦେବି। ଟାଲି ଚିହ୍ନ।
टाली चिन्ह किपर दिया जाए मुझे देखे दूसरी देख टाली चिन्ह तुम्हें पढ़ी एक माने गोटे काठी दुई माने दुईटा काठी तीन माने तीनटा काठी चारि माने पढ़ी चतुर्थ श्रेणी पंचम श्रेणी था चारि माने चारटा काठी पाँच माने पाँचटा काठी हेनी कौन हम एक दुई तीन चारटा हम यपट को बेंड होगी पाँचटी गल तुम अलरेडी पढ़ी जानी तो मु कौन कली मु गोटे टेबुल तैयारी करी समस्त नाम लिखी एवं समस्त छात्र छात्री टाली चिन्ह दे कौन करी तथ्य प्रस्तुत करी तथ्य प्रस्तुत करी तांकर प्रिय खेल जानी पारिबी देख मु पुणी बुझी दूची पिला माने भल कर बुझ देख कौन कहली मु प्रथम प्रश्न देला आम प्रश्न होता नरेश और नमिता सहपाठी सबुठारु प्रिय खेल जाना तुम्हें कौन कर देख उत्तर लिखा एक नंबर मु गोटे टेबुल तैयारी करी समस्त नाम लिख टेबुल तैयारी करदेवी समस्त नाम लिख रवि मुझे हरी एमती नाम लिख एवं समस्त छात्र छात्री टाली चिन्ह मुझे टाली चिन्ह पर प्रस्तुत देवी टाली चिन्ह दे तथ्य प्रस्तुत करी तांकर प्रिय खेल विषय जापर टेबुल करदे तुम अलरेडी जापर ओके क्लियर आउ थे कहीदे मु गोटे टेबुल तैयारी करी समस्त नाम लिखी पूर्णच्छेद एवं समस्त छात्र छात्री टाली चिन्ह दे तथ्य प्रस्तुति करी तांकर प्रिय खेल जापर नेक्स्ट प्रश्न को जी कौन अच्छे 2 नंबर प्रश्न कौन अच्छे पिला माने देखिबा सेमानंको श्रेणी रे सबुठारु लोकप्रिय खेल नाम कौन देखिबा आमर लोकप्रिय खेल कौन एटी देख एटी तांको सांग मानक नाम दिहेछि हैला तो तांकर प्रिय खेलटा कौन देखिबा हिसाब करले आम ऑलरेडी पाई जिबा तांकर प्रिय खेल कौन आम जानी परिबा प्रिय खेल जानिया पई तुमे कौन करिवो आगे कौन करिवो टाली प्रस्तुत करिवो टाली चिन्ह प्रस्तुत करा तुम जानि परिबो एटी देख कबाडी एक कबाडी आउ केडी अछि 2 3 4 5 ताहले तुमे कौन करिवो प्रथमे देख यार सिस्टम अच्छी पिला माने बुझिया पई तथ्य तो तथ्य किपर प्रस्तुत कर एपरि भाव कौन गार पका जाए ओके गार पक कौन कर लिखब खेलर नाम रहा ओके तो आम जब काउंट करिया पिला माने टाली चिन्ह दि जाए केमती खेलर नाम होची प्रथम है आमर कबाड़ी लिखिदेल देखि केते जन पिला कबाड़ी होची 5 जन तो टाली चिन्ह दबा 1 2 3 4 5 एठी लिखिबा हमें 5 एपर लिखा जाए तो आम हिसाब कर देखिदेवा काउंट कर लिखि दूसरी जहाँ आम तुम्हें आंसर बुझीपार तो कौटा अधिक प्रथम आम कबाड़ी लिखिदेवा कौन लिखा कबाड़ी केते है 5 जन पिला तापर होची पुची खेल कौन खेल ना हॉकी ये हॉकी खेल अच्छी तो लिखिब हॉकी खेल केते जन देखिबा हॉकी खेल गुणिकी लिखिब 1 आउ केडी अछि 2 3 4 5 6 7 8 हॉकी है 8 उड़िया लिखि दिबला माने हॉकी होची 8 देखो एमिति काउंट कर जिबा देखि शेषर आम आंसर टी पाई जिबा जे हमर उत्तर टी हमर कोन हबो ओके पिला माने तो कबाड़ी है 5 हॉकी है 8 बा 8 जन तापर होची पुची खेल को जिबा कोन करबा पुची खेल पुची खेल को जिबा पुची केते जन देखिबा पुची होची कलर चेंज करछि मु जहाँ बुझ पुची खेल केते हबो 1 2 3 आउ कोडी अछि 4 5 पुची खेल हला 5 आउ कोडी देखि दियो पुची खेल हला भी 5 ओके पुची खेल 1 देखिली 1 पुची खेल केडी केडी देखिली मु 1 आउ केडी अछि 2 3 4 5 ओके कबाड़ी है 5 कबाड़ी 5 नुहे पिला माने आउ थे काउंट कर छाड़ी थी कबाड़ी केडी अच्छी कबाड़ी 1 2 3 4
5 हाँ ठीक अच्छे कबाड़ी हूँ 5 आ पुची खेल ये 5 ओके तापर देखा आउ कौन अच्छी क्रिकेट तो पुणी क्रिकेट काउंट करवा क्रिकेट केते देखा क्रिकेट केते अच्छी क्रिकेट कौन अच्छी एक क्रिकेट 1 2 3 क्रिकेट है 3 ओके तापर बैडमिंटन कौन देखा बैडमिंटन बैडमिंटन केते बैडमिंटन होची 1 टिके पिला माने कलर चेंज कर दिए बैडमिंटन होची 1 हाँ एठी गोटे क्रिकेट रही जाइए पिला माने एठी गोटे क्रिकेट छाड़ी देइछि मु तो क्रिकेट 4 हम एठी गोटे क्रिकेट छाड़ी देइथिली क्रिकेट ओके बैडमिंटन 1 आउ केडी अछि केवल बैडमिंटन 2 बैडमिंटन होची 2 एहीपर तुमे काउंट करी देखिबो ओके तो काउंट कर देखले बैडमिंटन कौन फुटबॉल केते फुटबॉल 2 तो सबुठार बेसी खेल कौटा हॉकी तार आम आंसर पाइले एठी सबुठार बेसी खेल कौटे भल पाती 2 नंबर उत्तर है पिला माने हॉकी खेल कौन है हॉकी खेल तुम सेमती खोजी खोजी लिख पिला माने मु हिसाब कर देथिले तुम सेमती खोजिबो जे कबाड़ी खेल केते जण हॉकी खेल केते जण पुची खेल केते जण बैडमिंटन केते जण फुटबॉल केते जण क्रिकेट खेल केते जण नेक्स्ट प्रश्न को आमे जीवा नेक्स्ट प्रश्न कौन अच्छी तुमर सहपाठी मध्य सबुठार अधिक पसंद खेल जान देख तुम्हें तुम विद्यालय पढ़ुच से विद्यालय पढ़ुवा पिला पचार जे तुमर प्रिय खेल कौन सांग मान पचार मनकर सब देख तुम्हें मनकर गोटे बुझे दूसरी तुम्हें मनकर तुम श्रेणी पाठ पढ़ती टोटाल हूँ 50 जन कते जन 50 ओके 50 जन छुआरू जदि तुमर हो गला तुम्हें पचार तुम केउ खेल मनकर प्राय छुआ होती झील पुओ मिसिकी टोटाल 50 जन मनकर तुम हूँ लिखिदेव 30 जन होती क्रिकेट मु बुझाऊँ है 30 जन हूँ क्रिकेट ओके तापर हूँ लिखिदेव 10 जन हूँ फुटबॉल 10 जन फुटबॉल बेसी तो पिला क्रिकेट खेल देखती फुटबॉल 5 जन हूँ हॉकी आउ 5 जन है तुम कौन है बैडमिंटन तो लिखा सब अधिक खेल कौन तुम लिखिदेव मनकर अधिक खेल तुम एमती हिसाब कर लिख क्रिकेट पिला बेसी पिला क्रिकेट खेल बोलते तो बेसी पिला क्रिकेट लिख जदि तुम श्रेणी पिला माने बेसी भल पाती फुटबॉल तो फुटबॉल नाम लिखिपार तुम श्रेणी जब पिला माने बैडमिंटन बोलते बैडमिंटन लिखिपार ओके टेबुल टेनिस लिखिपार पुची लिखिपार कबाड़ी लिख तुम सांग मान पचारि तुम्हें डिसीजन नहीं कि तुम्हें केउ खेलटा लिख ओके तो 1 नंबर 2 नंबर गला 3 नंबर गला बुझेदे 4 नंबर 4 प्रश्न नंबर कौन अच्छी देखा बिनी निम्न प्रश्न को उत्तर देवाक चेष्टा तौक जावा जे बिनी कौन कौन उत्तर देती जाना चेष्टा कर प्रश्नटा मुझे भल कर पढ़ुची क्लीयरली शुण जो प्रश्न गुड़िक तथ्य संग्रह कर आवश्यकता अच्छी ता पाखरे ठीक चिन्ह दियो जो प्रश्न गुड़िक तथ्य संग्रह कर आवश्यकता नहीं ता पाखरे छकी चिन्ह भूल चिन्ह दबा देख जोटा उत्तर ता पाखरे सठिक लगुच ठीक चिन्ह दब जोटा प्रयोजन ना भाई आवश्यकता ताको भूल चिन्ह दबा प्रथम आम क नंबर प्रश्न को जीवा पिला माने बिनीर सहपाठी मध्य सबुठारु लोकप्रिय टीवी सीरियल कौन देख हाँ एटा प्रश्न पचारि पार तुम्हें ठीक अच्छे ओके तुम्हें बिनी मान सांग पचार सबुठ टीवी सीरियल कौन पिला माने प्राय सीरियल देखते कार्टून देखते तो सीरियल कौन तो ख प्रश्न जब भारत तो केबे स्वाधीन होता है पचारे हेनी तो एटा अच्छी अननेसेसरी प्रश्न दरकार ना गौर प्रश्न निज अंचल केते परिमाण जल नष्ट होता है इजी पचारि पार तुम्हें भारत राजधानी नाम कौन एटा दरकार ना ओके आंसर गुड़ बुझीपार आउ थे क्लीयर गुड़ कहीदे देख बिनी ता सहपाठी को सब लोकप्रिय टीवी विषय पचार ठीक अच्छे भारत के स्वाधीन होता है पचार ना भूल निज अंचल के जल नष्ट करता है पचार भारत राजधानी नाम कौन एटा पचार ना इनकरेक्ट बा भूल अच्छी ओके नेक्स्ट प्रश्न को आम जीवा एवं देखा काउंट करवा ओके कौन अच्छी देख टे पढ़ी दूसरी मुझ देख सानंद गुरुजी जड़े शिक्षक नववर्षर पिला पालन करने श्रेणी मिठा आने को निष्पत्ति नहीं स्कूल नववर्ष पालन करेंगे तेणु पिला मिठा आने गले पाखरे मिठान भंडार जिलापी गुलाब जामुन छेना गजा बर्फी रसगोल्ला थिला पिला पसंद जानवा चाहूले
ସେ କଳାପଟା ପ୍ରତ୍ୟେକ ମିଠାର ନାମ ଲେଖିଥିଲେ ଏବଂ ପ୍ରତ୍ୟେକ ପିଲା ସେମାନଙ୍କ ପସନ୍ଦ ଜାଣିବାକୁ କହିଲେ। ସେ ଶିକ୍ଷାର୍ଥୀ ପାଇଁ ଗାରଠାରେ ଟାଲି ଚିହ୍ନ କଲେ। ତ ଏଠି କାଠି ଚିହ୍ନ ଦିଆଯାଇଛି ଯେପରି ଭାବରେ ଗଣନା କରିବାକୁ ପଡ଼େ 5ରେ ପହଞ୍ଚେ। 4ଟି ଗାର ପାଇଁ 4ଟି, 4ଟି ପରେ ହେଉଛି 5ଟି ଗାର ଚିହ୍ନ ଦିଆଯାଇଛି, ହିସାବ କରିବାକୁ ସହଜ ହେବ। ଓକେ, ତ ଜାଣିବା କାଉଣ୍ଟ କରିବା। ମୁଁ ତୁମକୁ ପ୍ରଥମରୁ ବୁଝେଇଥିଲି। ଦେଖ ମୁଁ କ'ଣ କହିଥିଲି, 1 ପାଇଁ ଗୋଟିଏ କାଠି, ଖିଆଲ ରଖିଦିଅ। 2 ଟିକେ ପିଲାମାନେ, 1 ପାଇଁ ଗୋଟିଏ କାଠି, 2 ପାଇଁ 2ଟା କାଠି, 3 ପାଇଁ 3ଟା କାଠି, ଖିଆଲ ରଖିଦେବ। 4 ପାଇଁ 4ଟା କାଠି, ଓକେ। ଆଉ 5 ପାଇଁ ହେଉଛି 1 2 3 4 ଗୋଟେ ଗାର, 5ଟା କାଠି। କ୍ଲିୟର। ତ ଏଠି ଆମ ଆନ୍ସର ସିଟ୍ରେ ଲେଖିବା କେତେ ଭାର ହେବ। ଜିଲାପି 5 ପରେ ଗୋଟେ କାଠି ମାନେ 6, ଓକେ। 5 ଆଉ ଗୋଟେ 6 ହେଲା। ତାପରେ କେତେ ଅଛି, ଏଠି 5 ଏଠି 4, ତାହେଲେ 5 6 7 8 9, ଏଟା ହେଲା 9। ଏଟା 5, ଏଟା ହେଉଛି 5, 5 ଏଟା ବି 5, 5 5 10, ଏଠି 3ଟା ଅଛି, ତାହେଲେ କେତେ ହେଲା 10 3 13। ବରଫି କେତେ, ବରଫି 3ଟା, 1 2 3ଟା କାଠି, ତ ମୁଁ କ'ଣ କହିଥିଲି 3ଟା କାଠି ପାଇଁ 3। ଏଠି 4ଟା ଆଉ 1 5ଟା, ଏଟା ହେଉଛି 5, ମୁଁ କହିଥିଲି ଏଇଟା ହେଉଛି ମାନେ ହେଉଛି 5 5, ଏଠି 2 5 2 କେତେ 7। କ୍ଲିୟର, ବୁଝିପାରିଲ। ଦେଖ ଏଇଟା କ'ଣ କର, 1 2 3 4 ଆଉ ଗୋଟେ ଗାର, ଏଟା ହେଇଗଲା 5। 5 ପରେ ପୁଣି ମୋର 2ଟା କାଠି ହେଲା, ତାହେଲେ 5 ଆଉ 2 7 ହେଲା। ଏହିପରି କାଉଣ୍ଟ କରାଯାଏ, ବୁଝିପାରିଲ। ନେକ୍ସଟ ଯିବା। ନେକ୍ସଟ ଯାଇକି କ'ଣ କରିବା, ଆମେ ଗଣି କରି ଲେଖିବା ଏବଂ ଦେଖିବା। ପ୍ରଥମ ପ୍ରଶ୍ନ ଅଛି, ସାନନ୍ଦ ଗୁରୁଜୀ ଠିକ୍ ପରିମାଣରେ ମିଠା କିଣିବାରେ ସାହାଯ୍ୟ କରିଥିବା ସାରଣୀରେ ପୂରଣ କର। ତ ପ୍ରଶ୍ନ ଅଛି କ ନମ୍ବର, କେତେ ଜଣ ଶିକ୍ଷାର୍ଥୀ ଜିଲାପି ବାଛିଥିଲେ। ତ ଜିଲାପିକୁ ଆମେ ଯିବା। ଜିଲାପି କେତେ ଜଣ ଏଠି ଅଛି, ଜିଲାପି ଅଛି 6 ଜଣ। ତାର ଆମର ଆନ୍ସର ହେଇଗଲା ଜିଲାପି କେତେ, ଜିଲାପି ହେଉଛି 6, ଓକେ। କେତେ ଜଣ ବରଫି, ତ ବରଫିକୁ ଯିବା ଆମେ। ବରଫି କେତେ, ବରଫି ହେଉଛି 3 ଜଣ, ବରଫି ହେଲା 3, ତ ବରଫି ଲେଖିବା ଆମେ 3, ଓକେ। କେତେର ଛେନା, ଛେନା ଗଜାକୁ ଯିବା। ଛେନା ଗଜା କୋଉଠି ଅଛି ପିଲାମାନେ, ଏଇଟା ଅଛି। 5 5 10, 10 3 13 ହେଇଥିଲା, ଆମର ଛେନା ଗଜା 13 ହେଇଥିଲା। ତ ଆମେ ଏଠି ବସେଇବା, କେତେ ବସେଇବା 13 ବସେଇବା। ଛେନା ଗଜା କେତେ ବସେଇବା 13 ବା 13, ଓକେ। ଆଉ ଅଛି କେତେ ଜଣ ଶିକ୍ଷାର୍ଥୀ ରସଗୋଲା, ରସଗୋଲା ତ ଏଠି ଅଛି, କେତେ ଅଛି 5 2 7, ଓକେ। ଆଉ ଗୋଟିଏ ପ୍ରଶ୍ନ ଅଛି, କେତେ ଜଣ ଗୁଲାବ ଜାମୁନ, ଗୁଲାବ ଜାମୁନକୁ ଯିବା। ଗୁଲାବ ଜାମୁନ କେତେ ଅଛି ପିଲାମାନେ ଦେଖିବା, 9 ବା 9, ତାହେଲେ ଆମର ହେଇଗଲା 9, ଓକେ। ତ ବର୍ତ୍ତମାନ ଆମେ ଗୋଟି ଗୋଟି କରି ଆନ୍ସର ଗୁଡ଼ିକ, ମୁଁ ଦେଖ ଆନ୍ସର ଗୁଡ଼ିକ ମୁଁ କହିସାରିଥିଲି, ତେଣୁ ଲିଭେଉଥିଲି, ଯାହାଦ୍ୱାରା ଆଉ ଥରେ ଲେଖିଦେଉଛି। ତ କେତେ ଜଣ ଜିଲାପି, ଜିଲାପି ହେଲା 6, ଜିଲାପି ହେଲା 6 6। କେତେ ଜଣ ହେଉଛି ବରଫି, ବରଫି 3, ମୁଁ କହିଥିଲି ବରଫି କହିଥିଲି 3। ତାପରେ ଅଛି କେତେ ଜଣ ଛେନା ଗଜା, ଛେନା ଗଜା ହେଉଛି 13 ବା 13। କେତେ ଜଣ ରସଗୋଲା, ରସଗୋଲା ହେଉଛି 7। ତାହେଲେ ପୁରା ବୁଝିପାରିଲ। ତୁମେ କ'ଣ କରିବ, ତଥ୍ୟକୁ ଦେଖି ନିଜେ ଉତ୍ତର ଗୁଡ଼ିକ ଲେଖିଦେବ। କ୍ଲିୟର ହେଲା। ନେକ୍ସଟ ଯିବା। ନେକ୍ସଟ ପ୍ରଶ୍ନ କ'ଣ ଅଛି, ସାନନ୍ଦ ଗୁରୁଜୀ କର୍ମଚାରୀଙ୍କ ମଧ୍ୟରୁ କୌଣସି ପଢ଼ିଥିବା। ସାନନ୍ଦୀ ଗୁରୁଜୀ କର୍ମଚାରୀଙ୍କ ମଧ୍ୟରୁ ଜଣକୁ ସାରଣୀ ଦିଆଗଲା, ଟାଲି ଚିହ୍ନ ଅନୁଯାୟୀ ମିଠା ଆଣିବାକୁ ଅନୁରୋଧ କଲେ। ଏଟା ମିଠା ଆଣିଛି, ତ ସେହିପରି ଭାବରେ ଏଟା ଲେଖା ହେଇଛି। ତଥ୍ୟ ଗୁଡ଼ିକୁ ତୁମେ ଲେଖିବ। ଦେଖ ସାନନ୍ଦୀ ଗୁରୁ କ'ଣ କରିଛି, ତଥ୍ୟ ଗୁଡ଼ିକୁ ନେଇ କ୍ରମରେ ସଜେଇକି ଲେଖିଛି। ଏଗୁଡ଼ା ସବୁ ତଥ୍ୟରେ ତୁମେ ଦେଖିବ, ଓକେ। ନେକ୍ସଟ ପ୍ରଶ୍ନକୁ ଯିବା ଆମେ। ପ୍ରଶ୍ନ କ'ଣ ଅଛି ଏଠି ଦେଖ। ତାପରେ ଅଛି କ'ଣ କଲେ, ଗୁରୁମା ତାଙ୍କର ଶିକ୍ଷାର୍ଥୀ ପାଇଁ ପିନ୍ଧୁଥିବା ଜୋତାର ମାପ ପଚାରିଲେ। ଦେଖ ପ୍ରଥମେ ସେ କହିଲେ ଯେ ମୁଁ ମିଠା ଦେବି, ତ ଗୁଲାବ ଜାମୁନ, ରସଗୋଲା, ଛେନା ଗଜା ଏସବୁ ଅଣାଗଲା, ଜିଲାପି ଫିଲାପି ଅଣାଗଲା। ତ ତାଙ୍କର ଗୁରୁମା କହିଲେ, ସାର୍ ଆମେ ଯଦି ପିଲାଙ୍କୁ ଜୋତା ଦେଇଦେବା ତେବେ ଭଲ ହେବ। ତ ପିଲାମାନଙ୍କ ପାଇଁ ଜୋତାର ସବୁ ମାପ ହିସାବ କରାଗଲା, ଯେ କେତେ ମାପ ଅଛି ସେହିପରି ସବୁ ମାପ ଗୁଡ଼ିକ କରାଗଲା, ଓକେ। ଏଠି ପ୍ରଶ୍ନ ଛାଡ଼ି ଦେଇଛି, ହଁ ଆଉ ଗୋଟେ ରହିଯାଇଛି ପିଲାମାନେ, ଏଠି ପ୍ରଶ୍ନକୁ ଛାଡ଼ି ଦେଇଛି, 2 ନମ୍ବର ପ୍ରଶ୍ନ ଛାଡ଼ି ଦେଇଥିଲି। ଉପରୋକ୍ତ ସାରଣୀ ଦେଖି ପିଲାମାନେ ପସନ୍ଦ ଅନୁସାରେ ପ୍ରତ୍ୟେକ ମିଠା ବଣ୍ଟନ ପାଇଁ ଯଥେଷ୍ଟ କି। ଦେଖ ଲେଖିବ ନା, କ'ଣ ଲେଖିବ
ନା ଏହାର ଆନ୍ସର ମୁଁ ଛାଡ଼ିଥିଲି। ଉପର ସାରଣ ଦେଖି ପିଲାମାନଙ୍କୁ ବଣ୍ଟନ ସମ୍ଭବ କି? ନା। ଦେଖ କ'ଣ ହେଇଯାଏ, ତୁମେ ପିଲାମାନଙ୍କୁ ପଚାରିଦେଲ ଯେ ପିଲାମାନେ ତୁମେ କ'ଣ ଖାଇବ, ନା ମୁଁ ଏଇ ମିଠା ଖାଇବି। କୋଟିଆ ଛୁଆ ତ ସେମାନେ ମିଠା ଦେଖିକି ପୁଣି କହିଦେବେ ନା ସାର୍ ମୋତେ ଜିଲାପି ଦିଅ, ମୁଁ ଏଇଟା ଖାଇବି। ନା ସାର୍ ମୋତେ ଟିକେ ବର୍ଫି ଦିଅ। ତ ସାରଣୀ ଦେଖି ମିଠା ସିନା ଅଣାଗଲା, କିନ୍ତୁ ମିଠା ବାଣ୍ଟିବା ଅନୁସାରେ ମିଠା ବଣ୍ଟନ ଅସୁବିଧା ହେବ। ଓକେ, କାହିଁକି ନା ଦେଖ ଯିଏ ବର୍ତ୍ତମାନ କହିଦେଲା ଯେ ମୁଁ ମିଠା ଖାଇବି ବା ମୁଁ ଜିଲାପି ଖାଇବି ବା ମୁଁ ବର୍ଫି ଖାଇବି, ସେ ପିଲା କିଛି ସମୟ କହିବ କୋଟି ଛୁଆ, ସେ ପୁଣି କହିବ କିଛି ସମୟ କହିବ ନା ସାର୍ ମୋତେ ଟିକେ ବର୍ଫି ବେଶୀ ଦିଅ, ମୁଁ ଜିଲାପି ଖାଇବିନି। ତ ଲେଖିବ ଉପର ସାରଣ ଦେଖି ମିଠା ପବନ ଯଥେଷ୍ଟ କି? ତୁମେ ଲେଖିବ ନା ସମ୍ଭବ ନୁହେଁ। ତୁମେ ଲେଖିବ ନା ସମ୍ଭବ ନୁହେଁ। ଆଗେ ଲେଖି ସାରିଲ ସମ୍ଭବ ନୁହେଁ ଦେଇକି ପୂର୍ଣ୍ଣଚ୍ଛେଦ ଦେଇଦେବ। ଓକେ, ତାପରେ ଅଛି ଯଦି ଯଥେଷ୍ଟ ନୁହେଁ ଆଉ କ'ଣ କରାଯାଇପାରିବ? ଆଉ କ'ଣ କରାଯାଇପାରିବ? ଆଉ କ'ଣ କରାଯାଇପାରିବ ପିଲାମାନେ? ଲେଖିବ ସମସ୍ତ ଛାତ୍ରଛାତ୍ରୀଙ୍କ ନାମ ଅନୁଯାୟୀ, ସମସ୍ତ ଛାତ୍ରଛାତ୍ରୀଙ୍କ ନାମ ଅନୁଯାୟୀ ଆମକୁ କ'ଣ କରିବାକୁ ପଡ଼ିବ? ଆମକୁ ଏକ ତଥ୍ୟ ବା ସାରଣୀ ପ୍ରସ୍ତୁତ କରିବାକୁ ପଡ଼ିବ। ବୁଝିପାରିଲ? ଦେଖ ଯାର ନାମ ଅନୁସାରେ ସାରଣୀ ପ୍ରସ୍ତୁତ କରିବାକୁ ପଡ଼ିବ। ସାରଣୀ ପ୍ରସ୍ତୁତ କରିବାକୁ ପଡ଼ିବ ଏବଂ ସାରଣୀ ପ୍ରସ୍ତୁତ ପଡ଼ିବ ଏବଂ ଟାଲି ଚିହ୍ନ ମାଧ୍ୟମରେ ପିଲାମାନଙ୍କର ନାମ ଲେଖିବାକୁ ପଡ଼ିବ। ଦେଖ ନାମ ଲେଖି ହିସାବ କରିବାକୁ ପଡ଼ିବ। ନାମ ଲେଖି ହିସାବ କରିବାକୁ ହେବ। ତ ମୁଁ ବୁଝେଇ ଦେଉଛି ଯେ ମୁଁ କାହିଁକି ଏଇଟା ଲେଖେ ହେବ। ଦେଖ ବୁଝେଇ ଦେଉଛି। ତ ପ୍ରଶ୍ନ ଦେଇଥିଲା ଆମର ଉପରୋକ୍ତ ସାରଣୀ ଦେଖି ପିଲାମାନଙ୍କର ପସନ୍ଦ ଅନୁଯାୟୀ ପ୍ରତ୍ୟେକ ପ୍ରକାର ମିଠା ବଣ୍ଟନ କରିବା ପାଇଁ ଯଥେଷ୍ଟ କି? ତୁମେ ଲେଖିବ ନା ପ୍ରତ୍ୟେକ ପିଲା ଯଥେଷ୍ଟ ସମ୍ଭବ ନୁହେଁ। ତାପରେ କାହିଁକି ସମ୍ଭବ ନୁହେଁ ଆଲୋଚନା କରିବା। ଲେଖିବ ସମସ୍ତ ଛାତ୍ରୀଙ୍କ ପାଇଁ, ମୁଁ କେବଳ ପିଲାମାନେ ଛାତ୍ରୀଙ୍କୁ ଲେଖିଛି, ସମସ୍ତ ଛାତ୍ରଛାତ୍ରୀ ହେବ ଏଠି। ସମସ୍ତ ଛାତ୍ରଛାତ୍ରୀଙ୍କ ନାମ ଅନୁଯାୟୀ ଆମକୁ ଏକ ତଥ୍ୟ ବା ସାରଣୀ ପ୍ରସ୍ତୁତ କରିବାକୁ ପଡ଼ିବ ନାମ ଅନୁସାରେ ଏବଂ ଟାଲି ଚିହ୍ନ ମାଧ୍ୟମରେ ପିଲାମାନଙ୍କ ନାମ ଲେଖି ହିସାବ କରିବାକୁ ହେବ। ଓକେ, ନେକ୍ସଟ ପ୍ରଶ୍ନକୁ ଯିବା। ଏଠି ମୁଁ କହିଥିଲି ଯେ ରେବତୀ ଗୁରୁମା ଛାତ୍ରଛାତ୍ରୀ କହୁଥିଲେ ଯେ ଦେଖ ସେ ସୁନନ୍ଦା ଗୁରୁମା କହୁଥିଲେ ଯେ ଆମେ ପିଲାମାନଙ୍କୁ ମିଠା ଦେବା, ଜିଲାପି ଦେବା। ଏ କହୁଥିଲେ ଯେ ଆମେ ତାଙ୍କୁ ଜୋତା ଦେବା, ଆଉ ଜୋତାରେ ପିଲାମାନଙ୍କ ପାଇଁ ମାପ ନେଇକି ପିଲାମାନଙ୍କ ଜୋତା ବାଣ୍ଟି ଦେବା। ତ କଳାପଟାରେ ପିଲାମାନଙ୍କର କ'ଣ କରୁଛି, ସବୁ ଜୋତାର ମାପ ଲେଖା ହେଇଛି। ଜୋତାର ମାପ ଅନୁସାରେ ତାଙ୍କୁ ଲେଖିବ। ତାପରେ ଲେଖା ହେଇଛି ସବୁ ଆମେ ଟାଲି ଚିହ୍ନ ମାଧ୍ୟମରେ ତାକୁ ଦର୍ଶେଇବା ଏବଂ ବୁଝିବାକୁ ଚେଷ୍ଟା କରିବା। ଆମେ ପ୍ରଥମେ କାଉଣ୍ଟ କରିନେବା। ଦେଖ ପ୍ରଥମେ ଆମେ କାଉଣ୍ଟ କରିନେବା। 3 କ୍ରମରେ 3 କେତେଟା ଅଛି? 3 3ଟା ଅଛି। 4 କେତେଟା ଅଛି? ଗଣିବା 1 2 3 4 5 6 7 8 9। ତ 4 ହେଲା 9ଟା। ତୁମେ ନିଜେ ଗଣିବ, ଠିକ୍ ସେ ଗଣିବ। 1 2 3 4 5 6 7 8 9 10। 5 ହେଲା 10ଟା। 6 ହେଲା 3ଟା। 6 ହେଲା ପିଲାମାନେ 4ଟା ଆଉ 7 ହେଲା 1। ଏଇଟା ହচ্ছে ତୁମେ କାଉଣ୍ଟ କରିଦେଲ, ଫାଷ୍ଟ କାଉଣ୍ଟ କରିଦେଲ। ତାପରେ କରିବ କ'ଣ? ଉତ୍ତର ଲେଖିବା। ଓକେ, ତ ସବୁଠାରୁ ବଡ଼ ଜୁତା ମାପ କେତେ? ଲେଖିବା ସବୁଠାରୁ ସବୁ ଶ୍ରେଣୀର ସବୁଠାରୁ ବଡ଼ ଜୁତା ମାପ ହେଉଛି 7। ଜୋତାର ମାପ ଲେଖା ହେଇଥିଲା ଆମର 3 ଥିଲା, 4 ଥିଲା। ଆମ ଜୋତାର ମାପ କେତେ ଥିଲା? 3 ଥିଲା, 4 ଥିଲା, 5 ଥିଲା, 6 ଥିଲା, 7 ଥିଲା। ତ ସବୁଠାରୁ ବଡ଼ ଜୁତାର ମାପ କେତେ? ଆମର 7 ହେଲା। ସବୁଠୁ ଛୋଟ ଜୁତାର ମାପ କେତେ? 3। କେତେ ଜଣ ଶିକ୍ଷାର୍ଥୀ? 5 ନମ୍ବର। 5 ନମ୍ବର କେତେ କହିଥିଲେ ପିଲାମାନେ? 10 ଜଣ କାଉଣ୍ଟ କରିଥିଲି ମୁଁ, 10 ଜଣ।
केते जन शिक्षार्थी 4 नंबर जोता पचारती 15 जन केते जन 15 जन ओके क्लियर बुझिपाल एहीपरि भाव तुम काउंट करके तुम लिखिपार तापरे नेक्स्ट प्रश्न को जीवा आमर कौन अच्छी कौन प्रश्न अच्छी आम देखा प्रश्न कौन अच्छी यही प्रश्न गुड़िकर उत्तर पाइबापी सानू बड़ क्रम सजाड़ा किपरि सहायक हेब लेखिब यही उत्तर पाइबापी सजाड़ लिख कौन करवा आम लिखब यही उत्तर पाइबापी आम कौन करवा यही उत्तर पाइबापी यही उत्तर पाइबापी आम कौन करवा समस्त जोतार माप समस्त जोतार माप को एका सांगरे गणी एका सांगरे गणी तथ्य प्रस्तुति करने पड़ो तथ्य प्रस्तुति करने पड़ो है यहाँ हूँ तार उत्तर पड़ से देख मुझे बुझी दूसरी कौन प्रश्न होता जे यही प्रश्न गुड़िक उत्तर पाइबापी तुम्हें सानू बड़ क्रम तथ्य सजाड़ा किपर सहायक लिख यही उत्तर पाइबापी समस्त जोतार माप को एका सांगरे गणी तथ्य प्रस्तुत समस्त जोता को आगे फास्ट गणिद तापर तुम साइज अनुसार 2 नंबर साइज 7 जन 3 नंबर साइज 8 जन यहीपरि कौन कर समस्त जोता को प्रथम काउंट कर जोता संख्या मन कर हिसाब कर मुझे 70टा से अनुसार 2 नंबर साइज केतरा 3 नंबर साइज केतरा 4 नंबर साइज केतरा 5 नंबर साइज केतरा 6 नंबर साइज यहीपरि कौन कर गणी आमको तथ्य प्रस्तुत करने को पड़ो नेक्स्ट प्रश्न कौन अच्छी देखा नेक्स्ट प्रश्न कौन अच्छी तथ्य गुड़िक सजाड़ापी अन्य कौन उपाय अच्छी कि हाँ अच्छी अन्य कौन उपाय अच्छी कौन द्वारा लिख आम 3 नंबर उत्तर लिखा उत्तर लिख तथ्य गुड़िक सजाड़ापी तथ्य गुड़िक सजाड़ापी आम कौन कर अन्य कौन उपाय अच्छी आम टाली चिन्ह बाहर कर कौन करवा टाली चिन्ह व्यवहार कर ओके टाली चिन्ह जो व्यवहार कर आम आंसर टू कर टाली चिन्ह व्यवहार टाली चिन्ह व्यवहार कर ओके प्रश्न कौन देता पिला माने प्रश्न देता तथ्य गुड़िक सजाड़ा कौन उपाय अच्छी तथ्य गुड़िक सजाड़ापी आम टाली चिन्ह व्यवहार कर ओके क्लियर अब नेक्स्ट प्रश्न अच्छे कौन देखा देख कौन अच्छी तुम निज चारि पाखरे देखुथिबा किछि गछर नाम लेखि तुम्हें घर विद्यालय को जीवा बेले रास्ता रे जो सब गछ देखुच से गछर संख्या को निम्न सारणी आम लिखा देख आम तो विभिन्न प्रकार गला बेले विद्यालय गला बेले विभिन्न प्रकार आम कौन देखुचे गछ देखुचे से कौन कर गछ गुड़िक नाम को आम काउंट कर लिखा जो गछ गुड़िक कौन अच्छी प्रथम गछ देला सजना गछ तो सजना गछ तुम्हें मन देखी रास्ता गला बेले देख निजे काउंट कर सजना गछ मन लिखिल 2 ओके निम गछ देखिल 7 7 आंब गछ देखिल 5 जेतिकी गछ देख मु बुझे कहूँ पे तुम बेसी देख बेसी लिख ओके सजना गछ है 2 निम गछ है 7 आंब गछ 5 अमृतभंडा 11 यहाँ तुम आमर कौन गला लिखिदेली मु फास्ट ओके तो तापर कौन करवा देख तो मु कौन कौन लिखी देखा 2 7 5 11 एथर आम कौन और प्रश्न को जीवा क्यों गछ संख्या बेसी देखिए बर्तमान पिला माने कह देख मु बर्तमान ब्लैक पेन नहीं नौ बर्तमान आम ये 4टा गछ अच्छी सजना गछ निम गछ आंब गछ अमृतभंडा गछ तो कौ गछर संख्या सबुठार बेसी तुम ये देख 11 कहार बेसी अमृतभंडा ताले आंसर लिखिबो एटी अमृतभंडा केते इजी देखो अमृतभंडा ओ मयरू
ତ ଅମୃତଭଣ୍ଡା। କ୍ଲିୟର ବୁଝିପାରିଲ ପିଲାମାନେ? ତାପରେ ଅମୃତଭଣ୍ଡା। ତାପରେ ପ୍ରଶ୍ନ ଖ ନମ୍ବରକୁ ଯିବା। କେଉଁ ଗଛର ସବୁଠାରୁ କମ୍? କେଉଁଟା ସବୁଠାରୁ କମ୍? ସଜନା ଗଛ ଏଠି ସବୁଠାରୁ କମ୍। ସବୁଠାରୁ କମ୍ ହେଉଛି ସଜନା ଗଛ। ଦେଖ ତାପରେ ପ୍ରଶ୍ନ ଅଛି ଗ ନମ୍ବର। ସମାନ ସଂଖ୍ୟକ ଦୁଇଟି ଗଛ ମିଳିଲା କି? ଏଠି ଦୁଇଟା ଗଛ ସବୁ ସମାନ ଅଛି କି? ନା ନାହିଁ, କେବଳ ଗୋଟେ ଗଛ ହିଁ ଦୁଇ ଅଛି। କେଇଟା? ସଜନା ଗଛ। ତୁମେ ଲେଖିବ ନା। କ'ଣ ଲେଖିବ? ନା। କ୍ଲିୟର? ସଇଲା। ଆଉ ଥରେ ମୁଁ ବୁଝେଇ ଦିଏ। ପ୍ରଥମ ପ୍ରଶ୍ନ ଦେଲା କେଉଁ ଗଛ ସବୁଠୁ ସଂଖ୍ୟା ଅଧିକ? ଲେଖିବ ଅମୃତଭଣ୍ଡା। ଅମୃତଭଣ୍ଡା ଗଛ। ତୁମେ ଲେଖିବ, ପୁରା ଲେଖିବ ତୁମେ ପୁରା ଆକାରରେ କିପରି ଲେଖିବ? କେଉଁ ଗଛର ସଂଖ୍ୟା ସବୁଠାରୁ ଅଧିକ? ତୁମେ ଲେଖିବ ଅମୃତଭଣ୍ଡା ଗଛର ସବୁଠାରୁ ଅଧିକ ପୂର୍ଣ୍ଣଚ୍ଛେଦ। କେଉଁ ଗଛର ସବୁଠାରୁ କମ୍? ତୁମେ ଲେଖିବ ସଜନା ଗଛ ସଂଖ୍ୟା ସବୁଠାରୁ କମ୍। ତାପରେ ଗନ ପ୍ରଶ୍ନ ଅଛି କେଉଁ ସମାନ ସଂଖ୍ୟକ ଦୁଇଟି ମିଳିଲା କି? ନା ସମାନ ସଂଖ୍ୟକ। ତୁମେ ତାପରେ ଲେଖ ନା ସମାନ ସଂଖ୍ୟକ। ଯାହା ଲେଖା ଅଛି ସମାନ ସଂଖ୍ୟକ ଦୁଇଟି ଗଛ ମିଳିଲା ନାହିଁ। ଓକେ। ତାପରେ ଆମେ 5 ନମ୍ବରକୁ ଯିବା। 5 ନମ୍ବର ପ୍ରଶ୍ନ କ'ଣ ଅଛି ଦେଖିବା। କ'ଣ ଅଛି? ଖାଲି କ'ଣ କରିବ? ଖାଲି କାଗଜ ଖଣ୍ଡ ନେବ। ଗୋଟେ କାଗଜ ନେଇ ନେବ ହେଲା। ଓଡ଼ିଆ ଖବରକାଗଜକୁ ଯେକୌଣସି ଛୋଟ ଖବରକାଗଜ ଖଣ୍ଡକୁ ନେଇ ଖାଲି କାଗଜରେ ଅଠା ଦେଇ, ଏଇ କାଗଜ ଅଠା ଦେଇ ଯୋଡ଼ିବ। ଏବଂ ପ୍ରତ୍ୟେକ ପିଲା ଭିନ୍ନ ଭିନ୍ନ ଖବରକାଗଜ ଖଣ୍ଡକୁ ବ୍ୟବହାର କରିପାରିବେ। ଖାଲି କାଗଜରେ ତଳେ ଦିଆଯାଇଥିବା ସାରଣୀ ପ୍ରସ୍ତୁତ କର। ନିଜେ ଲଗାଇଥିବା ଚ, ଅ, ଦ, ମ, ଦନ୍ତେଶ କେତୋଟି ଅକ୍ଷର ଗଣି ଅଛି ସାରଣୀରେ ପୂରଣ କରିବା। ଦେଖ ବର୍ତ୍ତମାନ ମୁଁ ସାରଣୀ ପୂରଣ କରିଦେଉଛି, ତୁମେ ତାକୁ ଦେଖ ଏବଂ କର। ତ ଆମର ଏଇଟା ହେଲା ସାରଣୀ। ତ ସାରଣୀ ପୂରଣ କରିବା। ତୁମେ କାଉଣ୍ଟ କରି ଏଠି ଲେଖିବ। ଏଇଟା ଚ ଅକ୍ଷର ଲେଖିବ, ମନେ କର 25। ଚ ହେଲା 25। ଓ ଅକ୍ଷର ହେଉଛି 39। ଓ ହେଉଛି 39। ତାପରେ ଦ ହେଉଛି 24। ସରି ଏଟା ହେବ ତୁମେ এটা হব 34। কেতে হব? কেতে হব? 34। ওকে। ম হব 20। ম হব 20 ଆଉ ଦନ୍ତେଶ ହବ 3। ବୁଝିପାରିଲ? ତାପରେ ସବୁ ଲେଖା ଅଛି। ନିଜ ବସର ଅନ୍ୟ କୌଣସି ଅକ୍ଷର ଅଛି ହେଲା, ଏଟା ହେଉଛି ନିଜର ଅକ୍ଷର। ତାହେଲେ ନିଜ ଅକ୍ଷର ଆମେ ଲେଖିଦେବା। ତୁମ ନିଜ ଅକ୍ଷର ଦେଖ, ଆମର ଚ ଗଲା, ଅ ଗଲା, ଦ ଗଲା, ମ ଗଲା, ଦନ୍ତେଶ ଗଲା। ତୁମେ ଲେଖି ତୁମ ଅକ୍ଷର ପ ଲେଖିଦେବ। ନିଜ ଅକ୍ଷର ପସନ୍ଦ ପ। ତ ପ କେତୋଟି? 50ଟି। କ୍ଲିୟର? ବୁଝିପାରିଲ? ଦେଖ ମୁଁ ବୁଝେଇଛି। କ'ଣ କରୁଛି ଦେଖ, ତୁମେ ସାରଣୀ ପ୍ରସ୍ତୁତ କରିବ। ତ ଚ ଅକ୍ଷର ପିଲାମାନେ ପେପରକୁ କାଟି ଯେଠି ଚ ଅକ୍ଷରକୁ କାଟି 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 କେତେଟା ଜମା କରୁଛନ୍ତି? 25ଟା। ସଇଲା। ଓ ଅକ୍ଷର 39ଟା। ଦ ଅକ୍ଷର 34ଟା। ମ ଅକ୍ଷର 20ଟା। ଦନ୍ତେଶ ଅକ୍ଷର 30ଟା। ତ ନିଜ ପସନ୍ଦର ଅନ୍ୟ କୌଣସି ଅକ୍ଷର ତୁମେ ଲେଖିଥିବ ପ। ତୁମେ ଯଦି ଲେଖିବ ଅଲଗା ଅକ୍ଷର ବି ଦନ୍ତେଶ ହ କ୍ଷ ଲେଖିପାରିବ। ମୁଁ ଲେଖିଦେଇଛି 50ଟି। କ୍ଲିୟର? ବର୍ତ୍ତମାନ ଆମେ ଯିବା କେଉଁ ଅକ୍ଷର ସବୁଠୁ ବେଶୀ? ତାହେଲେ ଆମର ବେଶୀ କେଟା? ପ। ତମେ ଲେଖିବ ପ। ଲେଖିଦେବ, ପୁରା ବାକ୍ୟ ଲେଖିବ। ତାପରେ କେଉଁ ଜାଗା ଲେଖିଦେବ ପ। ତାପରେ ଲେଖିବ ଅକ୍ଷରଟି, ଲେଖିବ ପ। ଏମିତି ଲେଖିବ ପ ବ୍ରାକେଟ ଦେଇକି ଏଠି ଲେଖିଦେବ ଏମିତି ପ ଅକ୍ଷରଟି ସବୁଠାରୁ ଅଧିକ ଥର ଅଛି ଯାହା ଲେଖା ଅଛି ଲେଖିବ। ତାପରେ ଖର ପ୍ରଶ୍ନକୁ ଯିବା। କେଉଁ ଅକ୍ଷର ସବୁଠାରୁ କମ୍ ଅଛି? କେଉଁଟା କମ୍ ଅଛି ଦେଖିବା। କମ୍ କେଟା? ଦନ୍ତେଶ 3ଟା ଅଛି। ତ ଦନ୍ତେଶ। କ୍ଲିୟର? ଆଉ କିଛି ବୁଝିବାର ଅସୁବିଧା ଅଛି କି? ନା। ନେକ୍ସଟ ପ୍ରଶ୍ନକୁ ଆମେ ଯିବା। କ'ଣ ଅଛି ଦେଖିବା। ଦେଖ 5ଟି ଅକ୍ଷର ଚ, ଅ, ଦ, ମ, ଦନ୍ତେଶକୁ ନେଇ ବାରମ୍ବାରତା ଅନୁସାରେ ବଡ଼ରୁ କ୍ରମରେ ସଜେଇବା ଏବଂ ସହପାଠୀ ସହ ଆଲୋଚନା କରିବା। ଚ, ଅ, ଦ, ସ ଅକ୍ଷର ପାଇବା ସମ୍ଭାବନା ଅଛି କି? ସମ୍ଭାବନା ଅଛି। ହଁ ଲେଖିବ। କ'ଣ ଲେଖିବ? ହଁ। ତ କିପରି ଲେଖିବ ମୁଁ ବୁଝି ଦେଉଛି। ତୁମେ କ'ଣ କରିବ? ବାରମ୍ବାରତା ଯେତେବେଳେ ଲେଖିବ ସମ୍ଭାବନା, ତୁମେ ସେପରି କ'ଣ କରିବ? ଦେଖ ଆମେ କ'ଣ କହିଲେ ପ୍ରଥମେ ବାରମ୍ବାରତା କିପରି ବଡ଼ରୁ କ୍ରମରେ ବାରମ୍ବାରତା ଲେଖାଯାଏ। ତ ବାରମ୍ବାରତା କ୍ରମରେ ମୁଁ କ'ଣ ଲେଖିଥିଲି ପ୍ରଥମେ? ତୁମେ ପ୍ରଥମେ କ'ଣ ଲେଖିବ? ସାନରୁ ବଡ଼ କ୍ରମ ଲେଖାଯାଇଛି। ପ୍ରାୟ ସାଧାରଣତଃ ଅକ୍ଷର ଗୁଡ଼ିକ ଲେଖା ହେଇଥିବ। ସମ୍ଭାବନା କ'ଣ ଅଛି? ପାଖାପାଖି ହବ। ଉଭୟ ନାମରେ କ୍ରମରେ ଲେଖିବ। ତ କ୍ରମ ଲେଖିବା ପାଇଁ ତୁମେ କ'ଣ କରିବ? ସେହି କ୍ରମରେ ଲେଖିବ।
तो क्रम किपर लिखा जाए मुझे सब ख्याल रख ग नंबर सानू बड़ कौन लिख तुम्हें सानू बड़ लिख ओके तो सानू बड़ पाइबापी मुझे कौन कर ये मुझे संख्या गुड़ लिखी दी पे मुझे कौन लिखी ये प लिखी 50 टी म लिखी 3 टी एटा 20 टी एपर लिखी तापर द 34 टी तापर हूँ 39 टी ओ 39 टी लिखी 25 टी एपर लिखी तुम्हें कौन कर सानू बड़ सजेब तो किपर सजेबा तो प्रथम अक्षर आमर कौन आम देखा से अनुसार आम सजेबा तो प्रथम आमर अक्षर केते 50 आसीला तापर केते आसीला 3 तापर आसीला हूँ 20 तापर केते आसीला हूँ 34 तापर केते आसीला 39 तापर आसीला 25 ओके तो सानू बड़ क्रम सजेबा केमती सजेबा देख प्रथमे कौन लिख आम लिखा 3 तो 3 के अच्छी दंतेश तुम्हें लिख देख तुम्हें आउ गोटे बुद्धि कर तुम्हें कौन कर ओ आ अक्षर अनुसार देख ओ आ हर्षई दीर्घई हर्षौ दीर्घ यही क्रम भी तुम्हें सजे पार देख आम जो डाकी डाकी जीवा तो प्रथमे आस देख ओ आ हर्षई ताले प्रथमे ओ आस तुम्हें ओ को भी लिखिपार बुझिपार तुम्हें जो देख शेष रु प्रथम को लिखिपार प्रथम रु शेष आड़ को तुम्हें लिखिपार बुझिपार तो प्रथम शेष अक्षर तुम्हें तुम्हें शेष अक्षर पे लिख शेष अक्षर आम के जो ओ आ डाकी डाकी जीवा ओ आ क्रम भी तुम्हें लिखिपार तो मुझे कौन कर सानू बड़ क्रम प्रथम लिखि दूसरी तो प्रथम लिखिदेव दंतेश है तापर सान किए लिखिदेव दंतेश पर हम म तापर सान किए द तापर सान किए अच्छी ओ तापर सान किए च तापर शेष करला मु कौन लिखली पो क्लियर नेक्स्ट प्रश्न को जीवा देख कौन अच्छी प्रश्न कौन अच्छी यही कार्यटी करने केउ प्रक्रिया अवलंबन कर देख यही प्रक्रिया करने तुम्हें केउ प्रक्रिया अर्जन कर लिख यही करने लिख मु यही कार्यटी एटा घ नंबर उत्तर करने मु यही कार्यटी करने तथ्य बा सारणी व्यवहार कली सारणी करदे तुम्हें इजिली कर व्यवहार कली बुझिपार ताले लिख मु यही कार्यटी करने तथ्य बा सारणी व्यवहार कली नेक्स्ट प्रश्न कौन अच्छी एटा लिख तुम्हें तुम सहपाठी केउ सब आलोचना सांग को पचार सांग को नहीं तुम आलोचना कर ओके नेक्स्ट प्रश्न को जीवा कौन अच्छी चित्र देख एटा देखा चित्र को देखा तथ्य सारणी चित्र को देखी उपाय चित्र गुड़िक देख अन्य थर संगृत चित्र गुड़िक मध्य चित्र लेख देख चित्र गुड़िक देखी पूर्व श्रेणी रे आलोचना करवा देख चित्र गुड़िक आम देखा से अनुसार आम आलोचना करवा एटा हूँ देख कार देख गुटे भूत मुंड चित्र गुटे मुंड एक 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 ताले केते आम गणिबा 4 1 1 2 3 4 5 एटा हला 5 1 2 3 4 5 6 7 8 9 10 11 एटा हला 11 1 2 3 आमर एटा हला 3 1 2 3 4 5 6 7 आम एमती काउंट कर पारिबा कहीं ना प्रश्न होती गोटे मुंड एमती आखि दुईटा एमती मुंड अच्छी यहाँ एक धरुचे आम ओके से गुण 4टा अच्छी 4 5टा अच्छी 5 6टा अच्छी 6 7टा 7टा एमती गणिब तो आम आंसर को आम करवा देख सबुठारु अधिक संख्यक गमनागमन केउथि सब जाइछन्ति बेसी जाइछन्ति होची देख प्रश्न कौन देला अधिक संख्यक शिक्षार्थी गमना देख एटी चित्र को देखिबा देखि करबा सबुठारु बेसी जाइछन्ति की रे एटा की लिखाइ छै एटी स्कूल बस लिखिबो एटी स्कूल बस क्लियर एटा होची स्कूल बस सब बेसी लोक जाइछन्ति ओके तापर यही प्रश्न को जीवा सबुठारु कम संख्यक केउटा सबुठारु कम होची साइकेल
ସାଇକେଲ। ଆମେ ବି ଦେଖିଦେବା ଯେ ମୁଁ ତ ଠିକ୍ କହିଲି ନା ଭୁଲ କହିଲି। ଆମର ହେଲା ପ୍ରଥମ ହେଲା ଏଠି ମୁଁ ପ୍ରଥମେ ସବୁଠାରୁ ବେଶୀ କହିଲି କେଟା କହିଲି ସବୁଠାରୁ ଅଧିକା ହେଉଛି ସ୍କୁଲ ବସ୍, ସବୁଠାରୁ କମ୍ ସାଇକେଲ। ସାଇକେଲ 3 କମ୍, ସବୁଠାରୁ ବେଶୀ ହେଉଛି ଏଟା ଆମ ସ୍କୁଲ ବସ୍। ତ ଆମର ଦୁଇଟା ଆନ୍ସର କେତେ କେତେ ପାଇଲେ ପିଲାମାନେ? ଆମେ ପ୍ରଥମଟା ଉତ୍ତର ସବୁଠାରୁ ବେଶୀ ହେଉଛି ସ୍କୁଲ ବସ୍। ମୁଁ ଆଉଥରେ କହିଦେଉଛି ସ୍କୁଲ ବସ୍, ତାପରଟା ଉତ୍ତର ହେଉଛି ସାଇକେଲ। ସାଇକେଲ ସାଇକେଲ। ଓକେ, ନେକ୍ସଟ ପ୍ରଶ୍ନକୁ ଯିବା। କ'ଣ ଅଛି ଦେଖ, ଉଦାହରଣ ଦେଖିକି କରିବା ବା ବୁଝିବା। କ'ଣ ଅଛି ଉଦାହରଣ? ନନ୍ଦକିଶୋର ନିଜ ବିଦ୍ୟାଳୟରେ କେତେ ଜଣ ପିଲାଙ୍କ ପାଇଁ ଅତି କମରେ 9 ଘଣ୍ଟା ଲେଖାଏଁ ଶୁଣନ୍ତି? ତ ତଥ୍ୟ ବିଷୟ ସଂଗ୍ରହ କରିବା, ତଥ୍ୟକୁ ସ୍ତମ୍ଭ କରି ଦେଖ। ଗୋଟିଏ ଏଇ ଯେ ତ୍ରିଭୁଜ ପାଇଁ 10, ତାହେଲେ ଏଠି କେତେଟା ତ୍ରିଭୁଜ ଅଛି? 1 2 3 4 5ଟା। 5 10 ଯଦି ଆମେ ଗୁଣନ କରିବା ତାହେଲେ 10 5 ବା 5 10 10 5 କେତେ? 50। তুমি কাউন্ট କରିପାରିବ। এটা হচ্ছে 10 3 30, 10 4 40, এইপରି তুমি কাউন্ট କରିପାରିବ। ଓକେ, ବର୍ତ୍ତମାନ ଆମେ କ'ଣ କରିବା? ଦେଖି ଆନ୍ସର ତାକୁ ପ୍ରିପାରେସନ୍ କରିବା ବା ଉତ୍ତରଟା କରିବା। କ'ଣ ଅଛି ଦେଖ, ସବୁଠାରୁ ଲେଖା ହେଇଛି ସବୁ ରାତିରେ ଅତି କମରେ 9 ଘଣ୍ଟା ଶୋଇଥିବା ସଂଖ୍ୟା କେତେ? 9 ଘଣ୍ଟା ଶୋଇଛି ସବୁ ରାତିରେ। ଏଠି ଲେଖା ହେଇଛି ସବୁ ରାତିରେ, ଏଠି ବି ଲେଖା ସବୁ ରାତିରେ, ତାହେଲେ ଏଇଟା ହେଉଛି ତାର ପ୍ରଶ୍ନର ଉତ୍ତର। ସବୁ ରାତିରେ ପ୍ରଶ୍ନ କେତେ ହେବ? ଗୋଟି ଗୋଟି ଯଦି ଆମର 10 ହୁଏ, 10 20 30 40 50। ମୁଁ କହିଥିଲି ଏଟା ହେଉଛି 50 ଗଣି କରି, ଏଟା କହିଥିଲି 30, ଏଟା ହେଉଛି 40। ତ ଆମେ ସବୁଠାରୁ 9 ଘଣ୍ଟା ସହିତ ପିଲାଙ୍କ କଥା ଏଠି ଲେଖିବ 50 ଜଣ ପିଲା। 50 ଜଣ ପିଲା। ଓକେ, ତାପରେ କେତେ ଜଣ ପିଲା ବେଳେ ବେଳେ ରାତିରେ ଅତି କମ୍ 9 ଘଣ୍ଟା ଶୋଇଥିଲେ? କେତେ ଜଣ ପିଲା ଶୋଇଥିଲେ ବେଳେ ବେଳେ? ତ ବେଳେ ଏଠି ଲେଖା ବେଳେ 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 କେତେ ଜଣ? 30 ଜଣ। କେତେ ଜଣ? ଦେଖ ନା ଏଠି ଗୋଟେ ପିଲାମାନେ ଏଠି ଏଇଟା ଗୋଟେ ଏଠି ଖଣ୍ଡିଆ ଅଛି, ଏଇଟା ଗୋଟେ ତ୍ରିଭୁଜ। ଦେଖ ଏଠି ବଙ୍କା କି ଖଣ୍ଡିଆ ଅଛି, ତାହେଲେ ଏଇଟା ହେବ 25 ହେବ। କାରଣ ଦେଖ ଆମେ ତ ଫୁଲକୁ ଧରିବା 10, এটা হচ্ছে পুরাটা ফুলটা 10, তার খন্ডিয়াটা মানে এটা 5, এটা 5। তো এইটি দেখো এই বঙ্কা গোটে খন্ডিয়া ଅଛି, তো এটা 25 ହେବ। তাহলে आंसर ହେବ এটি 25। ମୁଁ এটা 30 କହୁଥିଲି, ତା ଭୁଲ କହିଥିଲି। এটা ହେବ ପିଲାମାନେ 25। ଓକେ, କାହିଁକି ନା ଏଇଠି ତ୍ରିଭୁଜର ଭଙ୍ଗା ଖଣ୍ଡିଆ ଅଛି, ଏଠି ପୁରା ହେଇଥାନ୍ତା ତାହେଲେ 10 ହେଇଥାନ୍ତା। ରାତିରେ ଶୋଇଥିବା କେତେ ଜଣ ପିଲା 9 ଘଣ୍ଟା ସମୟ ଶୋଇଥିଲେ? ଲେଖିବ ଏଟା ଲେଖିବ 40 ଜଣ, ଏଟା ହେବ 40। ତ ପ୍ରଥମ ଉତ୍ତର ହେଲା 50 ଜଣ, ତାପରେ 25 ଜଣ, ତାପରେ 40 ଜଣ। କ୍ଲିୟର? ନେକ୍ସଟ ପ୍ରଶ୍ନକୁ ଆମେ ଯିବା। କ'ଣ ଅଛି ଏଇପରି ଲେଖା ହେଇଛି, ଦେଖ ଏଠି କରାହେଇଛି ଅଧା ମାନେ 50 ଲେଖା ହେଇଛି, ତୁମେ ବି ନିଜେ ଗୁଣି କରି ଲେଖିପାରିବ। ଓକେ, ତାପରେ ଦେଖ ନେକ୍ସଟ ପ୍ରଶ୍ନ ଆମର କ'ଣ ଅଛି ଦେଖିବା। କ'ଣ ଅଛି? ସାରଣୀକୁ ଦେଖି କେବଳ ନୁହେଁ 4ଟି ସମ୍ବର ରହିଛି ଏବଂ 4 × 10 40 ଜଣ, ଏହିପରି ସବୁ ଲେଖା ହେଇଥିଲା। ଦେଖ ଏଠି ଅଛି କ'ଣ? স্তম্ভ ଚିତ୍ର ଦେଖିବା। ଦିନେ କଳ୍ପନା ପ୍ରତ୍ୟେକ ଶ୍ରେଣୀର ପିଲାଙ୍କ ପାଇଁ ଅନୁପସ୍ଥିତ ଭଲ, ମାନେ କ୍ଲାସ୍ ଆବସେଣ୍ଟ ଥିବା ପିଲାମାନଙ୍କ ପାଇଁ। ଶ୍ରେଣୀରେ କ୍ଲାସ୍ 1 3 ଜଣ ଆସିନଥିଲେ, କ୍ଲାସ୍ 2 5 ଜଣ ଆବସେଣ୍ଟ ଥିଲେ, କ୍ଲାସ୍ 3 4 ଜଣ, କ୍ଲାସ୍ 4 2 ଜଣ, କ୍ଲାସ୍ 5 ମାନେ ପଞ୍ଚମ 0 ମାନେ ଆବସେଣ୍ଟ ନଥିଲେ, ସବୁ ପିଲା ଆସିଥିଲେ। 6 କ୍ଲାସ୍ ଜଣେ, 7 କ୍ଲାସ୍ 5 ଜଣ, 8 କ୍ଲାସ୍ 7 ଜଣ। ଏହିପରି ଆମେ କ'ଣ କରିବା? ଦେଖିକି ସାରଣୀ ପ୍ରସ୍ତୁତ କରିବା। ଲେଖା ହେଇଛି ସବୁ ସାରଣୀ ଗୁଡ଼ିକୁ ତୁମେ ଦେଖିବ। ଓକେ, ତ ଆମେ ପ୍ରଶ୍ନପତ୍ରକୁ ଯିବା ଏବଂ ଆଲୋଚନା କରିବା। ଦେଖ ଏଇଠି ଅଛି ଆମେ ଦେଖିବା ଏବଂ ଆଲୋଚନା କରିବା। ଏଠି କ'ଣ ଅଛି? ଦିବସ ମାନେ ଦିନ। ଟିକେ ବ୍ଲାକ୍ ପେନ୍ଟା ନେଉଛି ମୁଁ। ଦେଖ ଏଇଟା ଗୋଟେ ଗୋଟେ ବହି 1 କରି ଲେଖା ଅଛି, ଗୋଟେ ବହି ଗୋଟେ କରି 1 2 3 4 5, ତାହେଲେ ଏଟା ହେଲା 5। 1 2 3 4, এটা 4টা বই। বুধবার দিন কেতটা বই? 2টা। গুরুবার দিন 0, শুক্রবার দিন 1 2 3 4 5টা, শনিবার দিন 1 2 3 4 5 6 7 8টা। এটা হচ্ছে তথ্য গুড়িক মু গণি করে লিখিদেলি। বর্তমান আমি কোণ করিবা? आंसर गुड़िक गोटी गोटी करके जीवा। प्रश्न कौन अच्छी? केउ दिन सबुठारु अधिक सबुठारु कम पुस्तक नहीं? देख गुरुवार दिन ना ही टोटाल पुस्तक नहीं नथिले, ताले 0। ताले कहे केउ दिन सबुठारु कम? लिखिबो गुरुवार दिन। लिखिबो गुरुवार
दिन टोटाली बही नहीं तापर खर अच्छी सप्ताहर मोट पुस्तक ସବୁ ବହି କେତେଟା ସବୁ ଯୋଗ କରିଦେବ ତାହେଲେ ଏଠି କେତେଟା ହେଲା ଆମର 5 4 9 9 2 11 12 13 14 15 16 17 18 19 20 21 22 23 24 ଟୋଟାଲ ବହି କେତେଟା ହେଲା 24ଟି ଓକେ କେଉଁ ସବୁଠୁ ବେଶୀ କେଉଁ ସବୁଠୁ ଦେଖ କେଉଁ ସବୁଠୁ ବେଶୀ ବହି ନେଲା କେଉଁ ଦିନ ଶନିବାର କ୍ଲିୟର ହେଇଗଲା ବୁଝିପାରିଲ ଆଉ ଥରେ ମୁଁ କହିଦେଉଛି प्रश्न होता केउं दिन सबुठारु कम बही नहीं गुरुवार दिन बही टोटाल नहीं नथिले आंसर है गुरुवार सब बही मिसी केते सप्ताह सब बही मिसे सोमवार मंगलवार बुधवार गुरुवार शुक्र सब मिसाई देव बही को मिसेकी सब है 25 24 टी सबुठार बही बेसी नहीं के दिन शनिवार दिन बेसी बही नहीं ओके नेक्स्ट जीवा तापर कौन देछि हमें देखिबा एडी अछि किशोर बाबू बाबू खर्दारे गुड़ी बिक्री करछंती 6,000 पिलांक पे गुड़ी तैयारी करछंती तो 6,000 पिलांक पे गुड़ी सब देछि चंपा 250 रानी 300 सरिता 100 सुमन 450 समीर 250 ए परि सब गुड़ी लिखाई छै साहिल 700 लिखाई छै कोन करिया पड़िबो हमको देखो तो कौन अच्छे आम देखा कौन अच्छे 100टी गुड़ी को पाई गोटे चित्र देख ये 100टी गुड़ी अच्छी 100टी गुड़ी पाई 100टी गुड़ी पाई एटा गोटे चित्र करदेला आमर 100टी हो गोटे चित्र हो आमर 100 ए गोटे चित्र 100 ताले जो दुईटा चित्र आम एमती करदेबा गोटे आ गोटे दुईटा एमती करदेबा ताले केते हो 200 तीनटा चित्र करदेबा ताले तीनटा जदि आम एपर चित्र करदेबा एटा केते हो तीनटा जदि एमती करदेबा एमती करिकी तीनटा आ गोटे करदेबा तीनटा जदि आम करदेबा केते हो 300 चारटा कले 400 पांचटा कले 500 ओके तो 500 पांचटा कले तो सही परि कौन जी कौन को जीवा रानी किणी थिबा कौन किछि रानी किणी थिबा केते गुडी को गुडी रे दर्शाइ तो रानी पाखु पळेबा देखो कौन करबा रानी रानी काहे रानी तो रानी केतोटी देखो केतरा गोलची जीवा में एवं जीवा 300 माने मु कौन कहतली तीनटा गुडी सरिता 100 माने गुटे गुडी हला देखो कौन करिवो एठी मु लिखि दोछि लिखिबो रानी रानी कौन करिवो हाँ आ गोटे कथा छाड़ी दे पिला माने तुमे कौन करिवो आगे चित्र प्रस्तुत करिवो लेखा है चित्र तो फास्ट चित्रटा मु कर दोछि सही परि तुमे करिवो आंसरटा करिया पाए तुमे फास्ट करिवो कोन चित्र करिवो तो चित्र किपरि करिवो मु देखे दोछि सही परि तुमे करिवो देखो प्रथम अछि 100टी गुडी पा चित्र कर प्रथम तुमे कौन करिवो गार पकाई दबो ठीक गार पकाई दबो क्लियर एठी लिखि दबो दोकानी हला एठी लिखिबो दोकानी दोकानी रो नाम ओके एठी लिखिबो बिक्री होइथिबा गुडी संख्या बिक्री होइथिबा ठीक से लिखियो पिला माने एठी बिक्री होइथिबा गुडी हला तो प्रथम कौन अच्छी देखा तुम्हें नाम गुड़िक देखीदब रानी अच्छी तो जहाँ नाम अच्छी रानी सुमन जुमन चंपा जहाँ अच्छी तुम्हें नाम गुड़िक प्रथम लिखिदब मन कर अच्छी कौन अच्छी तो चंपा अच्छी तो जहाँ नाम अच्छी तुम्हें कौन कर मन कर गोटे कथा अच्छे मुझे धर ये अच्छी मन कर चमन अच्छी कौन अच्छी चमन तो चमन रेते अच्छी 250 तो गुड़ी किपरि कर तुम्हें सारणी कर एमती कर गुड़ी कोटी कोटिका गुड़ी करी मु कौन कहते गोटे गुड़ी पे हूँ 100 तो दुईटा गुड़ी पे केते हला पिला माने दुईटा गुड़ी पे केते हला ठीक से क्लियरली करिवो बेंड हो मोर 200 हो गला आ गोटे खंडिया करदेव खंडिया गुड़ी एटा होची तार हाफ गुड़ी एटा हला 250 100 100 200 250 पुणी आ कहार नाम थिबो सही पर देखो नाम गुड़ी को तुम देखिकी देखो जदि तुम्हें काउंट देखिकी जीव तापर नाम अच्छी मनकर रानी रानी अच्छी सुमन अच्छी तो रानी को जीवा कौन जीवा रानी तुम्हें सेपट को देखिकी लिखिब रानी केते अच्छी 300 तो तीनटा पूरा फुल करदेव तार एमती गुड़ी करदेव भलसे तो पेनसिल करी भल करी करिवो ओके तो पूरा फुल जदि देख जदि मन रखिबो जदि 150 कहबो ताले गुटे फुल हबो गोटे फुल गुड़ी आउ 50 माने गोटे हाफ गुड़ी हम कि हम हाफ गुड़ी ओके जदि कहब 250 250 कहब पिला माने
তাহলে দুইটা ফুল গুড়ি হব, দুইটা ফুল গুড়ি କରିଦେବ, দুইটা ফুল গুড়ি କରିଦେଲ ଆଉ ଗୋଟିଏ ହାଫ୍ କରିଦେବ। ଏହିପରି ଭାବରେ ତୁମେ ଚିତ୍ର ଗୁଡ଼ିକ କରିବ। ଓକେ, ତାପରେ ମୁଁ ଆନ୍ସରକୁ ପଳଉଛି। କ'ଣ ଦେଖିବା, ରାଣୀ କିଣିଥିବା ଗୁଡ଼ି କେତେଟା, ତାର 300 ଅଛି, ତାର 300 ମାନେ 3 ହବ। ସବୁଠାରୁ ଅଧିକ ଗୁଡ଼ି କିଏ ବିକ୍ରି କରିଛି, ଲେଖିବା କିଏ କରିଛି ଦେଖିବା। ସବୁଠାରୁ ଅଧିକ ଦେଖିବା କିଏ, ସବୁଠାରୁ ଅଧିକ କିଏ ଦେଖିବା, ସବୁଠାରୁ ଅଧିକ କିଏ, ସାହିଲ। କିଏ, ସାହିଲ। ସବୁଠାରୁ ଅଧିକ କିଏ, ଲେଖିବ ସବୁଠାରୁ ଅଧିକ ଗୁଡ଼ି କିଏ କିଣିଛନ୍ତି, ସାହିଲ। କିଏ, ସାହିଲ। ତ ଏଟା କ'ଣ ହେଲା, ରାଣୀ କିଣି ସଂଖ୍ୟାକୁ 3 ହେଲା। ସୁମନ ଆଉ ଚମ୍ପା ମଧ୍ୟରୁ କିଏ ଅଧିକ କିଣିଛି ଦେଖିବା। ସୁମନ ଆଉ ଚମ୍ପାକୁ ଯିବା। ସୁମନ କେଇଟା, ସୁମନ। ଚମ୍ପା କେଇଟା, ଏଇଟା। ଚମ୍ପାର 250, ସୁମନର 450, ତାହେଲେ କିଏ ବେଶୀ କିଣିଛି, ସୁମନ। ଓକେ, ତ ଲେଖିବ ଏଠି ଆନ୍ସର ସୁମନ। କ'ଣ ଲେଖିବ, ସୁମନ, ସୁମନ। ତାପରେ ସରିତା କହିଲା ଯେ ରାଣୀ କିଣିଥିବା ଗୁଡ଼ିର 2 ଗୁଣ ଅଧିକ ଗୁଡ଼ି କିଣିଛି। ସେ ଠିକ୍ କହିଛି କି, ଦେଖ ସେ କ'ଣ କହିଛି, ହଁ ଦେଖ କ'ଣ କହିଛି, ସରିତା କହିଲା ରାଣୀ କିଣିଥିବା ତାକୁ ଗୋଟେ 2 ଗୁଣ କିଣିଛି। ଦେଖ ସରିତା କହିଲା ରାଣୀର 2 ଗୁଣ କିଣିଛି। ଦେଖ ସରିତା କହିଲା ସେ ରାଣୀର ତାର 2 ଗୁଣ ବେଶୀ କିଣିଛି। ହଁ ଠିକ୍ କଥା କହିଛି, ଲେଖିବ ୟେସ୍। ହଁ ଲେଖିବ, କ'ଣ ଲେଖିବ, ହଁ ସେ ଠିକ୍ କହିଛି, ଠିକ୍ କହିଛି, ହଁ ସେ ଠିକ୍ କହିଛି। ପୁନଃ କି କାହିଁକି, ଲେଖିବ କାରଣ, କାରଣ ସରିତା କେବଳ କ'ଣ କିଣିଛି, 1ଟି ବା 100ଟି କିଣିଛି। ସେ 1ଟି ଗୁଡ଼ି ଚିତ୍ର କରିଛି, କିନ୍ତୁ ରାଣୀ 3ଟି ଚିତ୍ର ପାଇଛି। ଓକେ, ସଇଲା। ନେକ୍ସଟ ପ୍ରଶ୍ନ।